ଯେ ୟୁଟ୍ୟୁବର ଯେନ୍ କରୁଛ, ଠିକ୍ ଅଛି, ଇଟା ପଇସା ଲାଗି କରୁଛ ନା ଲୋକର ଚାଲିଚଳନ କି ଲୋକକେ ସେବା କରବାର ଲାଗି କି ଅନ୍ୟ କିଛି ଲାଗି ଅଛେ? ଇଥି ଗୋଟେ କାଣା ଅଛେ କେଁ? ସବୁ ଅଛି। ଅଛେ ତ? ହଁ। ଲୋକେ ଆମେ କାଣା କର୍ମା? ଯଦି ଲୋକକେ ଭଲ୍ ଶିକ୍ଷା ଦେମା। ବୋଇଲେ ପଶ୍ଚିମ ଓଡ଼ିଶାର ଆମର ୟୁଟ୍ୟୁବର ମାନେ ଯେନ୍ ବି ଅଛନ୍, ସମସ୍ତେ ଇଆଡ଼େ ସିଆଡ଼େ ସବୁଆଡ଼େ ଜାନେ ଆମେ କରୁଛନ୍, ଠିକ୍ ହେ? ଯଦି ଜଣେ ଗରିବଟେ ପଡ଼ିଛେ, ଅନାହାରଟେ, ତାକେ କାଣା କର୍ମା ଆମେ? ଆମେ ତାହାକେ କିଛି ଆହାର ଦେମା। ରାଇଟ୍। ଆହାର ଦେମା। ଯୁକ୍ତିଯୁକ୍ତ ମୁଇଁ ନମସ୍କାର କରୁଛେଁ। ଯେନ୍ତା କି ସାନମାନଙ୍କୁ ସ୍ନେହ, ବଡ଼ମାନଙ୍କୁ ଜୁହାର କରୁଛେଁ। କାଏଁଥିର୍ ଜୁହାର? ନୂଆଖାଇ, ଆମର ପଶ୍ଚିମ ଓଡ଼ିଶା ନୂଆଖାଇ, ସେଥିର୍ ଜୁହାର କରୁଛେଁ। ନୂଆଖାଇ ପରେ ସବୁ ଭୁଆସେନ ମାନେ ଘରେ ଘରେ ହେଇଥିସନ୍। ତ ଇ ବର୍ଷ ଆମେ ଛୋଟ ମୋଟ ଆକାରେ କରିଛୁଁ, ଆସବାର ବର୍ଷ ଆର୍ ବହୁତ ବଡ଼ ଆକାରେ କର୍ମୁ ବୋଲିକରି ଆମେ ଭାବିଛୁଁ। ତ ଏନ୍ତା ହିଁ ଆମକେ ଭଲ ପାଇବା। ଦେଖ ରେ ମା ମାନେ ପଡ଼। ଲାଇଟ୍ ବନ୍ଦ କରିଦେ ଆଜି। ଆଜି କେହି ନାଇଁ। କାହାରି କଥା ଶୁଣା ଯିବ ନାଇଁ ଆଜି। ଚୁମକି। ନା, ପଡ଼ି ଯିବୁ। ପରି, ଓ, ଅଂଶୀ ମାମା। ସେତେବେଲେ ପପା କି ପରି ଉଡ଼ ଗଇ ବୋଲିବେ। ଆମର ସୁପରଷ୍ଟାର ଇଶାକ ଭାଇ ଜିନ୍ଦାବାଦ। ଜିନ୍ଦାବାଦ, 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 ଜିନ୍ଦାବାଦ। ସୁପରଷ୍ଟାର ଇଶାକ ଭାଇ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଏ ତଲକେ ଟିକେ ଜଲଦି ବ୍ରେକ୍ ଲାଗି। ଇନ ଇଶକ ଭାଇ ସାଙ୍ଗେ ସବୁ ଲୋକ୍, ଭାଇ କହେମି, ଜିଜାଜି କହେମି? ଭାଇ। ଶ୍ରୁତି, ଇ ସ୍ନେହା। ସଭେ ଯଦି ଭାଇ କହେମି, ଜିଜାଜି କହେମି। ନାଇଁ, ଭାଇ, ଆମର ଭାଇ। ମୋବାଇଲ, ହଁ, ସବୁ ଭାଇ, ମୋର ଜିଜାଜି। ଭାଇ, ଭାଇ। ନାଇଁ, ଭାଇ। ଏଇଟା ଆମର ଚିଫ୍ ଗେଷ୍ଟ ଇଶକ ଭାଇ ଆସିଲେନ। ଆମର ଇଶକ ଭାଇ। ଆଉ ଦେଖ, ଇଶକ ଭାଇ ଜିନ୍ଦାବାଦ। ଜିନ୍ଦାବାଦ। ଜିନ୍ଦାବାଦ ନାଇଁ, ୱେଲକମ୍ ହେସି। କଲୁ ନା ଆମେ ୱେଲକମ୍। ନିଅ। ତମେ ସିଆଡ଼େ ହୋ ହଲ୍ଲା କରବ କି ଭ୍ଲଗ ବନାବ? ଏ ଗୋଲୁ, କାହିଁ ଗଲୁ ରେ? ମାମା, ଏ, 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 ଆସ, ଆସ ଇଆଡ଼େ। Thank you ହୋ। ଏ, ସବୁ ଲାଇନରେ ଠିଆ ହେତ ବୋଇଲେ ସିନା ପକେଇ ଦଉଛୁ। ଆସ, ଭ୍ଲଗ ବନାବାର ପଛରେ କାହିଁ ପଡୁଛ? ପଛେ ବନାବ ନା, ବହୁତ ଟାଇମ୍ ଅଛି। ୱେଲକମ୍। ୱେଲକମ୍ ହାର ପଡ଼ଲା। ହେଲା ଶଙ୍ଖୁ। ୱେଲକମ୍ କରୁଛନ୍ ହାର ପିନ୍ଧେ ପିନ୍ଧେ କରି। ହେଲା। ଇଶକ ଭାଇ ସ୍ୱାଗତମ୍। ସ୍ୱାଗତମ୍। ଇଶକ ଭାଇ ସ୍ୱାଗତମ୍। ସ୍ୱାଗତମ୍। ଇଶକ ଭାଇ ସ୍ୱାଗତମ୍। ଲାଇନ୍ ହେଇକି ଆସ, ଲାଇନ୍ ହେଇକି ଆସ। ଠିକ୍, ଠିକ୍ ଅଛି। ଲାଇନ୍ ହେଇକି ଆସ, ୱାନ୍ ବାଇ ୱାନ୍। ଲାଇନ୍ ହେଇକି ଆସ। ନମସ୍କାର, ନମସ୍କାର, ଜୁହାର। ମୋର୍ ବଡ଼ ଭାଇ, ବଡ଼ ଭଉଣୀ ମାନଙ୍କୁ ମୁଇଁ ନୂଆଖାଇ ଜୁହାର କରୁଛେଁ। ଯେତେ ମୋର୍ ଛୋଟ୍ ବଡ଼ ସମସ୍ତେ ଭାଇ ଭଉଣୀ, ତାଙ୍କୁ ମୋର୍ ତରଫରୁ ବହୁତ ବହୁତ ସ୍ନେହ ଆଉ ବହୁତ ସାରା ଭଲ ପାଇବା। ମା ସମଲେଇ ପାଖରେ ମୁଇଁ ଏତ୍କି ପ୍ରାର୍ଥନା କରସି କି ମୋର୍ ୟୁଟ୍ୟୁବ୍ ପରିବାର ସବୁବେଳେ ଭଲରେ ଥାଉନ୍, ଖୁସିରେ ଥାଉନ୍, ସମସ୍ତଙ୍କର ଚଲା ପଥରେ ଫୁଲ ବର୍ଷି ଯାଉ, ସମସ୍ତେ ଭଲରେ ଥାଉନ୍, ଏନ୍ତା ଖୁସିରେ ଥାଉନ୍, ଆଉ ଆମର ଏନ୍ତା ୟୁଟ୍ୟୁବ୍ ପରିବାର ସବୁଦିନ ଲାଗି ଥାଉ। ମୁଇଁ ମୁସ୍କାନ ନନ୍ଦ from Titlagarh, Pinki Hunter vlog my channel. ଇନ ମୋର୍ ଯେତ୍କି ଭାଇ ଭଉଣୀ ମାନେ ଅଛନ୍, ଯେତ୍କି ମୋର୍ ୟୁଟ୍ୟୁବର ଭଉଣୀ ମାନେ ଯେତ୍କି ଜୁଡ଼ିଛନ୍, ତାଙ୍କୁ ମୁଇଁ ଅଶେଷ ଅଶେଷ ଧନ୍ୟବାଦ ଦେମି। ଆପଣଙ୍କର ସବୁ ସପୋର୍ଟ ଲାଗି ଇ ଜିନିଷ ଆଜି ସମ୍ଭବ ହେଇପାରିଛି। ଆପଣଙ୍କର ବହୁତ ବହୁତ thank you କହିମି କି ତାଙ୍କର ସହଯୋଗ ଲାଗି, ତାଙ୍କର ସପୋର୍ଟ ଲାଗି ଆଜି ଇ ଜାଗାରେ ଆପଣମାନେ ସମସ୍ତେ ଉପସ୍ଥିତ ହେଇପାରିଛନ୍। ତାଙ୍କର ଯଦି ସହଯୋଗ ନାଇଁ ହେଇଥିଲା, ତାଙ୍କର ମୂଲ୍ୟବାନ ଟିକେ ଟାଇମ୍ ଦେଲେ ବୋଲି ଆପଣମାନେ ଆଜି ଆମେ ସମସ୍ତେ ମିଶି ପାରିଛୁ, ଏକାଠି ହେଇପାରିଛୁ, ଏକ ହେଇପାରିଛୁ, ଆମର ୟୁଟ୍ୟୁବ୍ ଫ୍ୟାମିଲି ଗୋଟେ ଗଢ଼ି ପାରିଛୁ। ତ ଆପଣଙ୍କ ହଜବେଣ୍ଡଙ୍କୁ ଆଉ ଥରେ ଧନ୍ୟବାଦ ଦେମି, ଦିଲ୍ ସେ ଧନ୍ୟବାଦ ଦେମି କି ଏତ୍କି ସପୋର୍ଟ କରିଥିବା ଲାଗି ଆଉ ଏନ୍ତା ଗୋଟେ ୟୁଟ୍ୟୁବ୍ ଫ୍ୟାମିଲି ଆମେ ଗଢ଼ି ପାରିଥିବା ଲାଗି। କଥା କଥାରେ କହେସନ୍ କି ପଙ୍କରୁ ପଦ୍ମ ଫୁଟି ପାରେ, ଆଉ ସେନ୍ତା ହିଁ ଜଣେ ଜିରୋରୁ ହିରୋ ହେଇପାରେ। ସେ ମହାନ ହସ୍ତି ଆର୍ କିଏ ନୁହେଁ, ସେ ଆମର ଏଇ ଗଣରେ ଉପସ୍ଥିତ ଅଛନ୍। ଆପଣମାନେ ଜାଣିଥିବେ କି ଗାଁରେ ନୁହେଁ ସେ, କି ପଞ୍ଚାୟତରେ ନାଇଁ ସେ, ଜିଲ୍ଲାରେ ନାଇଁ ସେ, ପୁରା ରାଜ୍ୟରେ, ପୁରା ବିଶ୍ୱରେ ସେ ପରିଚିତ, ଯିଏ କି ତାଙ୍କର ନାଁରେ ଘରେ ଘରେ, ରାଜ୍ୟ ସାରା, ପୁରା ବିଶ୍ୱରେ ତାଙ୍କର ଭଲ ପାଇବା ବହୁତ, ତାଙ୍କର ଫ୍ୟାମିଲି ପ୍ରତି ବହୁତ ଅଛି। ଆପଣମାନେ ସମସ୍ତେ ଜାଣିଥିବେ, ସେ ମହାନ ବ୍ୟକ୍ତି ଆର୍ କିଏ ନୁହେଁ, ସେ ହେଉଛନ୍ତି ଆମର ଇଶକ ଭାଇ। ସମସ୍ତେ ଜାଣିଛନ୍ତି ଇଶକ ଭାଇ କିଏ, କେନ, କାଣା ସବୁ ଜାଣିଛନ୍। ତ ମୁଇଁ ତାଙ୍କୁ କିଛି ଅନୁରୋଧ କରିବି କି କିଛି ଆମେ ଯେନ୍ ଏତ୍କି ୟୁଟ୍ୟୁବ୍ର ଭାଇ, ଆମର ଯେନ୍ ନାନୀ ଭାଇ ମାନେ ଅଛୁ, ତାଙ୍କୁ କିଛି ଆପଣ ଆମକୁ ୟୁଟ୍ୟୁବ୍ ବାବଦରେ କିଛି ଆମକୁ ଇନ୍ସପାୟାର କରବେ, କିଛି ଆମକୁ ପ୍ରେରଣା ଦେବେ, କିଛି ଆପଣଙ୍କର ୟୁଟ୍ୟୁବ୍ ବାବଦରେ କିଛି ଏକ୍ସପିରିଏନ୍ସ କିଛି ବତାବେ। ତ ମୁଇଁ ଏତ୍କି କହିକିରି ମୋର୍ ବନ୍ଦ କରୁଛେଁ। ନମସ୍କାର। ଆପଣ କିଛି କହୁନ୍, ଆପଣଙ୍କର କିଛି ଶୁଣବାର୍ ଲାଗି ଚାହୁଁଛି। ମାତ୍ର 3000 ଟଙ୍କା ହିଁ ପଇସା। ସମସ୍ତେ ନିଜ ଛୁଆ ପାଇଁ ରଖସନ୍ ପଇସା। ଏ ପଇସା ମାନେ ମାତ୍ର 3000 ଟଙ୍କା ଥିଲା। ଆଉ ଗୁଟେ ଜିଓ ଫୋନ୍ଟେ ଥିଲା। ତ ସମସ୍ତେ ତ ବଡ଼ ବିଜନେସ୍ କରସନ୍, ସମସ୍ତେ ଖେତି ବାଡ଼ି, ସମସ୍ତେ ଚାଷୀ, ଚାଷ କରସନ୍, ସମସ୍ତେ ଖାଇବା ପିଇବାଟା କିଛି କମି ନାଇଁ, କିନ୍ତୁ ଆମର୍ ଜାଗା ଜମି तुम जो ये बार बार खाते हो, ये हमको बहुत अच्छा लगता है और वीडियो बनाओ। ତ ସେ ଲାଗି ମୁଇଁ ଦେଖିଲି, ଯେନ୍ଟା କି ଆମର୍ ଓଡ଼ିଶାରେ ବେଶୀ ଖାଏସୁଁ ବାସି ପଖାଳ। ତ ସେଟାକେ ହିଁ ଡିମାଣ୍ଡ ଆଉ ଏନ୍ତା ଭିଡ଼ିଓ ବନଉ ବୋଲିଛି। ଆଉ ସେଠାନୁ ହିଁ ଭାଇରାଲ୍ ହେଲା ମୋର୍ ଭିଡ଼ିଓ। ଆମର୍ ଓଡ଼ିଶାରେ ବାସି ପଖାଳ ଆମେ ସମସ୍ତେ ଖାଉଛୁ, ସେଟା ହିଁ ଫେମସ୍ ଆଏ। କିନ୍ତୁ ଇ ବାସି ପଖାଳ ଭିଡ଼ିଓଟା ମୋର୍ ପହଲା ଭାଇରାଲ୍ ହେଇଥିଲା ବାହାର ରାଜ୍ୟ ମାନକେ, ତାପରେ କଣ୍ଟ୍ରି ମାନକେ ଭାଇରାଲ୍ ହେଲା। ଏନ୍ତେ କିନା 76ଟା ଦେଶ, ପାଞ୍ଚ କ୍ଲାସ୍ ପଢ଼ିକି ଆଉ ପଢ଼ାବା ମାନେ ପଢ଼ବାଟା ଛାଡ଼ି ଦେଇଛନ୍ ଆଉ ଖାଇକି ବୁଲୁଛନ୍, ସେମାନେ ୟୁଟ୍ୟୁବ୍ ଭିଡ଼ିଓ ବନେଇକିନା ବି କିଛି ରୋଜଗାର କରିପାରବେ। Thank you. Hello. ଏନ୍ତା ଗୁଟେ ଗାଁ ଅଛେ, ଯେନ୍ଟା କି କଳାହାଣ୍ଡିରେ ବହୁତ ଛୋଟ ଗାଁଟେ, ଯେନ୍ଥିରେ କି ନେଟୱାର୍କର କନେକ୍ଟ କିଛି ନାଇଁ ନ, ଏତେ ସୁବିଧା ନାଇଁ ନ, ଯେନ୍ ଗାଁରେ ବଡ଼ ମୋବାଇଲଟେ ଧରଲେ ବି ଗାଁ ଲୁକେ ହସି ଦଉଥିଲେ, ସେ ଗାଁରେ ଜଣେ ଏନ୍ତା ଆମର ଇନ ଅଛନ୍ ସେ ଉପସ୍ଥିତ କି ସେ ଗାଁରେ ବି ମୋବାଇଲଟେ ଧରୁଥିଲେ ଯେତେବେଳେ ସେମାନଙ୍କର ଗାଁ ପଡ଼ା ସାହି ଲୋକମାନେ ସମସ୍ତେ ହସୁଥିଲେ କି ବଡ଼ ମୋବାଇଲ ଗୁଟେ ଧରିଛି, ନାଚୁଛି, ଡେଗୁଛି, ସମସ୍ତେ ହସୁଥିଲେ, ମେଲା କଥା କହୁଥିଲେ। ସେ ଆଜି ୟୁଟ୍ୟୁବରୁ କିଛି ଦୁଇ ପଇସା କମେଇ କରି ତାଙ୍କର ହଜବେଣ୍ଡକେ ସପୋର୍ଟ କରିକିରି, ଛୁଆକେ ଦେଖିକିରି, ଘର ଦୁଆର ସବୁ ସମ୍ଭାଳି ପାରୁଛନ୍। ସେ ମହାନ ବ୍ୟକ୍ତି ଆର୍ କିଏ ନୁହେଁ, ସେ ଆମର ଝିଲି ନନା। ମୁଇଁ ରିକ୍ୱେଷ୍ଟ କରିବି କି ଝିଲିକେ କିଛି ତାଙ୍କର ବାବଦରେ ଏକ୍ସପିରିଏନ୍ସ କିଛି ବତାବେ। ୱେଲକମ୍। ସବକେ ମୋର୍ ଜୁହାର, ନୂଆଖାଇ ଜୁହାର ସମସ୍ତକେ, ଯେତେ ମୋର୍ ୟୁଟ୍ୟୁବ ପରିବାର ଅଛନ୍, ଯେତେ ମୋର୍ ସବୁ ପରିବାର ଅଛନ୍, ଯେତେ ମୋର୍ ଉପସ୍ଥିତ ଭାଇ, ଭଉଣୀ, ଦାଦା, କାକା, ବୁଆ, ସମସ୍ତକେ ମୋର୍ ଜୁହାର। ଆର୍ ସମସ୍ତକେ ନୂଆଖାଇ ଜୁହାର। ଏଇଟା ଆମେ ନୂଆଖାଇ ଭେଜି ଖାନା ଲାଗି ଗୋଟେ ଫଙ୍କସନ୍ କରିଛୁ, ଯେନ୍ଟା କି ସମସ୍ତେ ଫଙ୍କସନ୍ କରିଛୁ, ଯେନ୍ଟା କି ଆମେ ନୂଆଖାଇ ଭେଟ୍ଘାଟ ବୋଲି ନାଁ ଦେଇଛୁ, ସମସ୍ତେ ଫୋନରେ ଦେଖିପାରୁଥିବେ। ଆଉ ନୂଆଖାଇରେ ଭେଟ୍ଘାଟ କରିଛୁ, ତ ମୁଇଁ କିଛି ମୋର ଏକ୍ସପିରିଏନ୍ସ ସେୟାର କରିମି, କାରଣ ଏଥିଲାଗି ସେୟାର କରୁଛେଁ ଯେ ଯେତେ ବି ଅଛନ୍, ପାଠ ଶାଠ ପଢ଼ିଥିବା ଷ୍ଟୁଡେଣ୍ଟ କି ଲୋକ୍ କାଣା କହୁଛନ୍, ଲୋକ୍ ତ ଯେତେ ଅଛନ୍, ଯେତେ ଉନ୍ନତି କଥା ବି ଥିବା, ତ ସମସ୍ତକେ ଯଦି ଆମେ ଶୁଣମା, ତ ଆମେ ଜୀବନେ କିଛି ବି କରି ନାଇଁ ପାରୁ। ଯଦି ଆମେ ଆମର୍ କାନ୍‌କେ ବନ୍ଦ କରିକି ଆଏଖ୍ ଖୁଲା ରଖମା, ଦୁନିଆରେ କାଣା ଦେଖୁଥିବା, ତାହେଲେ ସିନା ଆମେ ଆଗକେ ବଢ଼ି ପାରମା, ଆରୁ ସବୁଦିନ ଲାଗି ଆମେ ସକ୍ସେସ୍ ହେଇପାରମା। ତ। ନୂଆଖାଇ ପର୍ବ ହେଲା ଆମର୍ ପଶ୍ଚିମ ଓଡ଼ିଶାର ବଡ଼ ଗଣପର୍ବ। ଆମେ ସମ୍ବଲପୁରିଆ ମାନେ, ଆମର୍ ପଶ୍ଚିମ ଓଡ଼ିଶା ମାନେ ଆମେ ନୂଆଖାଇ ପର୍ବକେ ମାନୁ ଆଉ ନୂଆଖାଇ ଭେଟ୍ଘାଟ୍‌ଟେ କରୁ। ଲେକିନ୍ ଆମର୍ ଇ ଭିତରେ ଏନ୍ତା ଜଣେ ଭଉଣୀ ଅଛନ୍, ଯେ କି ପୂର୍ବ ଓଡ଼ିଶାର, ସେ ଆସିଛନ୍ ଆମର୍ ପଶ୍ଚିମ ଓଡ଼ିଶାକେ ନୂଆଖାଇ ଭେଟ୍ଘାଟ୍ ହେବାର୍ ଲାଗି। ତାଙ୍କର୍ ହଜବେଣ୍ଡ ନିକେ ମିଲିଟାରୀ ଚାକିରି କରିକିରି ବି ତାଙ୍କର୍ ବହୁତ କିମତି ଟାଇମ୍ ଟିକେ ଇନ ଦେଇଥିବାରୁ, ତାଙ୍କର୍ ସହଯୋଗ ଲାଗି, ତାଙ୍କର୍ ଡ୍ୟୁଟି ଛୁଟି କରିକିରି ତାଙ୍କର୍ ସହଯୋଗ ଲାଗି ସେମାନେ ଆଜି କଟକରୁ ଇକେ ଆସିଛନ୍ ଆମର୍ ସାଙ୍ଗେ ନୂଆଖାଇ ଭେଟ୍ଘାଟ୍ ହେବାର୍ ଲାଗି। ସେ ତାଙ୍କର୍ ନାଁ ହଉଛି ରେବତୀ ଗିରି। ତାଙ୍କୁ ମୁଇଁ ଅନୁରୋଧ କରିବି କି ସେ ତାଙ୍କର୍ ମୁହଁରୁ କିଛି କହିବେ, ୟୁଟ୍ୟୁବ ବାବଦରେ କିଛି ତାଙ୍କର ଏକ୍ସପିରିଏନ୍ସ ଦେବେ, ଆଉ ଇନକେ ଆସିକି ତାଙ୍କୁ କେନ୍ତା ଲାଗୁଛି, ତାଙ୍କୁ ଭଲ ଲାଗୁଛି କି ନା, ସେ ବାବଦରେ କିଛି କହିବେ। ରେବତୀ, କିଛି କହ ତମର ମୁହଁରେ। ଜୟ ଜଗନ୍ନାଥ, ଜୟ ମା ସମଲେଇ। ଏଇଠି ସମସ୍ତେ ଯେତେ ବି ଅଛନ୍ତି ଉପସ୍ଥିତ, ମୋର ଭାଇ ଭଉଣୀ ଆଉ ମୋର ୟୁଟ୍ୟୁବ ପରିବାରର ଭାଇ ଆଉ ଭଉଣୀମାନେ, ସମସ୍ତଙ୍କୁ ନୂଆଖାଇ ଜୁହାର। ତ ମତେ ତ ଏଠି ସମ୍ବଲପୁର ଭାଷା ଆସେନି, ସେଥିପାଇଁ ମୁଁ ଆମ ସେପଟର ଭାଷା କହୁଛି। ତ ଆପଣମାନେ ସବୁ ବୁଝିପାରୁଥିବେ କି ନାହିଁ ମୁଁ ଜାଣିନି। ତ ମତେ ଟିକେ ଥଣ୍ଡା ହେଇଯାଇଛି, କଥା ବି ବେଶୀ କହିପାରୁନି। ତ ମୋର ୟୁଟ୍ୟୁବ ଜର୍ଣ୍ଣି ବିଷୟରେ ମୁଁ କଣ କହିବି? ମୁଁ ଗୋଟେ ବର୍ଷ ହେଲାଣି ମୁଁ ୟୁଟ୍ୟୁବ ଷ୍ଟାର୍ଟ କରିଛି। ଷ୍ଟାର୍ଟିଂରେ ମୁଁ ଛୋଟ ଛୋଟ ଯେତେ ୟୁଟ୍ୟୁବର ଥିଲେ, ଏଇଠି ଇଶାକ ଭାଇ ଉପସ୍ଥିତ ଅଛନ୍ତି, ତାଙ୍କରି ସବୁ ଭିଡ଼ିଓକୁ ଦେଖି ମୁଁ ହଜବେଣ୍ଡ ଯେତେବେଳେ ଡ୍ୟୁଟି ପଳାଉଥିଲେ, ବୋରିଂ ହଉଥିଲି, ବହୁତ ହି ବୋରିଂ ହଉଥିଲି। ତ ତାଙ୍କୁ ସବୁ ଛୁଆ, ଦାଦା, କକା, ବବା ଯେତେ ଅଛନ୍, ସମସ୍ତକେ, ଦାଦାକେ ଧନ୍ୟବାଦ ଦେମି ଯେ ସେ ଏତେ ବଡ଼ ପ୍ରୋଗ୍ରାମ ଆୟୋଜନ କଲେ ଆର୍ କୃଷକ ଭାଇକେ ସେ ଡାକିଲେ। ଆମେ ବି ନାଇଁ ଭାବିଥାଇ ଯେ ସେ କେବେ ମାନେ ଆମର୍ ଆଖି ସାମନାରେ ଆମେ ଦେଖବାର୍ ଲାଗି ପାଇମୁ ବୋଲି କରି। ତ ଏତେ ବଡ଼ ପ୍ରୋଗ୍ରାମ ସେ ଆୟୋଜନ କରିଥିଲେ, ସେଥିର୍ ଲାଗି ଆମେ ତାଙ୍କୁ ବି ଧନ୍ୟବାଦ ଦେବାର୍ ଲାଗି ଚାହିଁମୁ। ଆରୁ ସବକେ ଗୁଟେ ଜାଗାକେ କୁଲ କରି କରି ଆଜି ନୂଆଖାଇର ଭେଟଘାଟ ଗୁଟେ ଆମେ କରିଛୁଁ। ଆରୁ ନୂଆଖାଇ ପରେ ସବୁ ଭୁଆସେନ ମାନେ ଘରେ ଘରେ ହେଇଥିସନ୍। ତ ଇ ବର୍ଷ ଆମେ ଛୋଟ ମୋଟ ଆକାରେ କରିଛୁଁ, ଆସବାର ବର୍ଷ ଆର୍ ବହୁତ ବଡ଼ ଆକାରେ କର୍ମୁ ବୋଲିକରି ଆମେ ଭାବିଛୁଁ। ତ ଏନ୍ତା ହିଁ ଆମକେ ଭଲ ପାଇବା ସମସ୍ତେ ଦଉଥିବେ ଆର୍ ଆମେ ଆଗକେ ହିଁ ଏନ୍ତା ଯାଉଥିମୁ। ମୁଇଁ ସବକେ ଧନ୍ୟବାଦ କହିକରି ମୋର୍ କଥା ଇନ ଶେଷ କରୁଛେଁ। ପହେଲା ତ ମୁଇଁ ସମସ୍ତଙ୍କୁ, ମୋର୍ ଭାଇ ଭଉଣୀ ଯେ ବି ଅଛେ ଏ ଆମର୍ ଭେଟଘାଟ ଥି, ସମସ୍ତଙ୍କୁ ମୁଇଁ ଧନ୍ୟବାଦ ଜଣାମି। ଆଉ ମୋର୍ ଯୁକ୍ତିଯୁକ୍ତ ଯୁକ୍ତିଯୁକ୍ତ ମୁଇଁ ନମସ୍କାର କରୁଛେଁ। ଯେନ୍ତା କି ସାନମାନଙ୍କୁ ସ୍ନେହ, ଆଉ ବଡ଼ମାନଙ୍କୁ ଜୁହାର କରୁଛେଁ। କାଏଁ ଜୁହାର? ନୂଆଖାଇ, ଆମର୍ ପଶ୍ଚିମ ଓଡ଼ିଶା ନୂଆଖାଇ, ସେଥିର୍ ଜୁହାର କରୁଛେଁ। ତାରପରେ ଇଶାନ ଭାଇକେ, ଇଶାନ ଭାଇ ହେବେ କି ବଡ଼ ଦାଦା ହେବେ ଯେ, ମୁଇଁ ତ ଛୋଟ ହେବି, ସେମାନଙ୍କର ମୁଇଁ ବେଷ୍ଟ ଫ୍ୟାନ୍ ହେ, ଯେନ୍ଟା କି ଇଂଲିଶ ଫ୍ୟାନ୍ କହେସନ୍, ଫ୍ୟାନ୍ ହେ। ଆଉ ଭଉଣୀ ପିଙ୍କି, ସେମାନଙ୍କର ଥ୍ରୁରୁ ମୁଇଁ ଆସିଛେଁ। ଆଉ ମୁଇଁ ଏଥିର୍ ଲାଗି ନାଇଁ ଆସି କି ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ମୋର୍ ୱାଇଫ୍ କରୁଁ, ଆଉ ମୁଇଁ ସେଥି ପଇସା କମାମି। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ପଇସା କମାବାର ସେଟା ଅଲଗା ମ୍ୟାଟର୍ ହେ, କିନ୍ତୁ ମୁଇଁ ଏଇଟା କହୁଛେଁ ଯେ ଆମର୍ ମେମୋରି, ମାନେ ସମସ୍ତଙ୍କୁ ଗୁଟେ ଭେଟଘାଟ, କଥାବାର୍ତ୍ତା, ସମସ୍ତେ ସମସ୍ତଙ୍କର ସାଙ୍ଗେ କମେଣ୍ଟ ଦିଆଦି, ରିଲେସନ୍, ଇ ଜିନିଷ୍‌ର ଲାଗି ବୋଲିକରି ମୁଇଁ ମୋର୍ ମେମୋରି, ମାନେ ଆମର୍ ଛୁଆମାନେ ବି ଇ ଜିନିଷ୍‌କେ ଦେଖିପାରବେ ଭବିଷ୍ୟତରେ। ୟୁଟ୍ୟୁବ୍ ଚ୍ୟାନେଲ୍ ଏନ୍ତା ଗୁଟେ ଜିନିଷ୍ ହେ ଯେ, ଦେଖୁ ୟା ତ, ଆ ତ, ଇଟାକେ ଦେଖୁଛନ୍, ଇ ଯେତ୍କିଟା ଅଛେ, ଇ ଆମର୍ ବୟସ କାଣା, ତା ଆଉ ବୟସ ହେଲେ ବି ୟୁଟ୍ୟୁବ୍ ଚ୍ୟାନେଲ୍‌ରେ ସେ ଦେଖିପାରବା ମୁଇଁ କେନ୍ତା ଥିଲି ଓ କେନ୍ତା ଅଛେଁ ବୋଲିକରି। ମୋର୍ ମା ବାପା ମତେ କେନ୍ତା ସ୍ନେହ ଦଉଥିଲେ। ଆଉ ମାନେ ସବୁ କିଛି। ମୁଇଁ ସେତେବେଲେ ପାତଲ ଘଣ୍ଟା ବି ପୁରେଇ କରି ଖାଉଥିଲି ବୋଲିକରି ସେଟା ମୋର୍ ମେମୋରି ଥିବା। ଅଛେ। ଆଉ ଇଶାନ ଭାଇର ଯେ ତାର୍ ମତଲବ ଇ ୟୁଟ୍ୟୁବ୍ ଚ୍ୟାନେଲ୍‌ଟା ଦେଖୁଛନ୍, ସବସ୍କ୍ରାଇବ୍ କରୁଛନ୍, ଲାଇକ୍ କରୁଛନ୍, ତାକର୍ ଯେ ଫ୍ୟାନ୍ ହେ, ସେମାନେ ବୁଝି ପାରୁଥିବେ ଯେ ୟୁଟ୍ୟୁବ୍ ଚ୍ୟାନେଲ୍ କାଣା ହେ। ଆଉ ଦେଖୁନ୍, ଚୀନ୍, ଜାପାନ, ଅଷ୍ଟ୍ରେଲିଆ, ଆମର୍ ଇ ପୃଥିବୀରେ ଯେତ୍କି ଦେଶ ପ୍ରଦେଶ ଯେତ୍କି ବି ଇଏ ଅଛେ, ସେଟା ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଆମେ ଯଦି ତାକର୍ଟା ଦେଖିପାରୁଛୁ ବେଲେ ସେମାନେ ବି ତ ଆମର୍ଟା ଦେଖବେ। ଆଉ ଆମର୍ ସମ୍ବଲପୁରୀ ଭାଷା ଯେନ୍ଟା କୋଶଲ ବୋଲଛନ୍, ଇହାଦେ କୋଶଲ ବୋଲିକରି କିଛି ଇଏ କରାହଉଛେ, ସେ ହିସାବରେ ସମସ୍ତେ ଜାନୁନ୍ ଯେ ଆମର୍ ସମ୍ବଲପୁରୀ ଭାଷାଟା କାଣା ଏ, ଆଉ ନୂଆଖାଇ ଭେଟଘାଟଟା କାଣା ଏ। ଆଉ ତାର କହୁଛେଁ, ସମସ୍ତଙ୍କୁ ଜୁହାର କରୁଛେଁ, ଆଉ ମୋର୍ ଇନୁ ଇଏ ମନ୍ତବ୍ୟଟାକେ ଫୁଲ୍ କରୁଛେଁ। ସେମାନେ ସମସ୍ତଙ୍କୁ ଡାକିଛନ୍ ଆଉ ଆଉ ସେଥିର୍ଲାଗି ଆମେ ଆସିଛୁ। ଆଉ ପିଙ୍କି ଦିଦି ଆଉ ଝିଲି ଦିଦି ଆଉ ଯେତେ ମୋର୍ ୟୁଟ୍ୟୁବର୍ ମାନେ ଆସିଛନ୍, ସବକେ ଲାଗି ହେବା ଲାଗି ଆମେ ଆସୁଛୁ। ଆଉ ଏତେ ବର୍ଷାରେ ଭିଜି ଭିଜି କରି ଆସିଛୁ ଆମେ। ତ ଏମାନକେ ସମସ୍ତଙ୍କୁ ମିଶବାର୍ ଲାଗି, ମିଶବାର୍ ଲାଗି। ତ ଆଉ ଖାସ୍ କରି ଝିଲି ଜାନି, ତମକେ ଝିଲି ଜାନି ବୋଲି ତମକେ ଧନ୍ୟବାଦ। ମୋର୍ ଖୁବ୍ ଇଚ୍ଛା ଥିଲା, ତ ସେଥିଲାଗି ବୋଲିକି ମୁଇଁ ଘରୁ ଜିଦ୍ କରିକିନା ଆସିଛେ ଭିଜି ଭିଜି। ତ ମତେ ଏଠାକେ ଆସିକିନା ହିଁ ବହୁତ ଖୁସି ଲାଗୁଛେ। ସମସ୍ତଙ୍କୁ ଧନ୍ୟବାଦ। ଜୟ। ଭାରତ ମାତା କି ଜୟ। ଭାରତ ମାତା କି ଜୟ। ମା ସମଲେଇ କି ଜୟ। ମା ସମଲେଇ କି ଜୟ। ମା ସମଲେଇ କି ଜୟ। ମୋର୍ ୟୁଟ୍ୟୁବର ଚ୍ୟାନେଲ ସବର ନାନୀ ମାନକୁ ନମସ୍କାର। ନମସ୍କାର। ମୋର୍ ଭଉଣୀ ମାନକୁ ସ୍ନେହର ଆଶୀର୍ବାଦ ଯେ ୟୁଟ୍ୟୁବର ଚ୍ୟାନେଲ ଯେନ୍ କରୁଛ, ଠିକ୍ ହେ, ଇଟା ପଇସା ଲାଗି କରୁଛ ନା ଲୋକର ଚାଲିଚଳନ କି ଲୋକକେ ସେବା କରବାର ଲାଗି କି ଅନ୍ୟ କାଜେ ଅଛେ? ଇତି ଗୋଟେ କାଣା ଅଛେ କେଁ? ସବୁ ଅଛି। ଅଛେ ତ? ହଁ। ଲୋକେ ଆମେ କାଣା କର୍ମା? ଯଦି ଲୋକେ ଭଲ୍ ଶିକ୍ଷା ଦେମା। ମାନେ ପଶ୍ଚିମ ଓଡ଼ିଶାର ଆମର ୟୁଟ୍ୟୁବର ମାନେ ଯେନ୍ ଅଛନ୍, ସମସ୍ତେ ଇଆଡ଼େ ସିଆଡ଼େ ସବୁଆଡ଼େ ଜାଣା ମାନେ କରୁଛନ୍, ଠିକ୍ ହେ? ଯଦି ଜଣେ ଗରିବଟେ ପଡ଼ିଛେ, ଅନାହାରଟେ, ତାକେ କାଣା କର୍ମା ଆମେ? ଆମେ ତାହାକେ କିଛି ଆହାର ଦେମା। ରାଇଟ୍। ଆହାର ଦେମା। ଯେ ସେନ ଆମେ କାଣା କର୍ମା? ଭିଡିଓ କର୍ମା। ଯେ କେନ୍ତା ଭିଡିଓ କର୍ମା? ଜଣେକୁ ସାମ୍ନାରେ ନି କର୍ମା। ତାର ମାନେ ଆମର ନିଜର କର୍ତ୍ତବ୍ୟକେ ପାଳନ କରି କର୍ମା। ସେଟା ପଇସା ଲାଗି ନାଇଁ ସେ। ଠିକ୍ ହେ? ପବ୍ଲିସିଟି ଲାଗି ବି ନାଇଁ ସେ। ନାଇଁ ସେ। ତ ଇଥି ଲାଗି ମୁଇଁ କହୁଛେଁ ୟୁଟ୍ୟୁବର ଓ ଜିନିଷଟେ, ମୁଇଁ ମୋର ପଇସା ଦେବାର ଅଛି। ବଲାଙ୍ଗୀର ଡିଷ୍ଟ୍ରିକ୍ଟ, ସନ୍ତରା ବ୍ଲକ, ଦେଓଗାଁ, ଟିକାର ପଞ୍ଚାୟତ ଦେଓଗାଁ, ଯେଟା କି ମୋର ମିତା ହଉଛେ ମୋର ଶାଳୀ ଏଟା। ଠିକ୍ ହେ? ଭଉଣୀ ଆରେ ଭଉଣୀ। ଯେଟା କି ମୋର ମ୍ୟାଡମର ତାକର ଭଉଣୀ ହେ। ମୁଇଁ ତାକର ଭଉଣୀ। ହଁ। ଓଡ଼ିଆରେ, ଓଡ଼ିଆରେ, ସମ୍ବଲପୁରୀ ଭାଷା। ଠିକ୍ ନାଇଁ? ହଁ, ଭାଇ, ସେଟା। ହଁ, ହଁ, ଠିକ୍ ଅଛି। ହେଁ? ତ ଏତିକି କହୁଛେ ମୁଇଁ, ଯଦି ୟୁଟ୍ୟୁବର କରୁଛନ୍ ଠିକ୍ କଥା, ଯଦି ପଇସା ଲାଗି ବଡ଼ କଥା ନାଇଁ ସେ। ମୋର୍ ଗୁରୁଜୀ ଆଜି ତାମାନେ ସୋସିଆଲ ମିଡ଼ିଆ ପୁରା ଫାଷ୍ଟ ଅଛନ୍, ତାଙ୍କୁ ହେଥିଲାଗି ଏକା ଡକେଇଛ, ଜାନଲ କି? ଏନ୍ତା ତାମାନେ ଆମେ ଯଦି କରୁଥିମା, କେନ ଗରିବ ଦୁଖୀ, କେନ ଅନାହାର ଅଛନ୍, ଯେ ଆମର୍ ଗାଁରେ ଧରିନିଅ, ଯେତେ ୟୁଟ୍ୟୁବର ଅଛନ୍, ପଶ୍ଚିମ ଓଡ଼ିଶାର ଆମର ଅଛନ୍, ଗାଁରେ ଯଦି ଜଣେ ଅସୁବିଧା ପଡ଼ିଛେ, ତାହାକେ ୟୁଟ୍ୟୁବ ହିସାବେ ତାର୍ ଘରକେ ଯାଇକରି ତାହାକେ କିଛି ଜିନିଷ ଦେଖାମା ବେଲେ ବ୍ଲକର ବିଡିଓ ଜାନବା, ଡିଷ୍ଟ୍ରିକ୍ଟର କଲେକ୍ଟର ଜାନବା, ତାହାକେ ହର୍ ସୋସିଆଲ ମିଡ଼ିଆ ଛାଡ଼ିଦେବା। ଇଟା ଗୋଟେ ମୋର ରିକ୍ୱେଷ୍ଟ ଆଏ। ତ ଆମେ ପବ୍ଲିକରେ ପୁରା ପଲେଇ ଆସୁ। ଆମର୍ ଉପରେ ନିକେ ଏମଏଲଏ, ଏମପି, ଇଟା ବଡ଼ ଜିନିଷ ହେ। ସେହି ରକ୍ତ ଗଢ଼ା ମାଂସ ମଣିଷ ହେ। ହ୍ୟାଲୋ, ଆମେ ଯେନ୍ ଏଛୁଁ ଯେନ୍ ବର୍ତ୍ତମାନ ଅଛନ୍ ଟୁକୁନି ସାହୁ, କିଏ ସେ? ସେହି ତମର ରକ୍ତ ଗଢ଼ା ମାଂସ ମଣିଷ ହେ। ସେହି ଜଣେ ଯଦି ହେଇପାରିଲେ, ତମେ କାହିଁ ଆଗକେ ବଢ଼ି ପାରବ? ଠିକ୍ ହେ? ଜୟ ଜଗନ୍ନାଥ, ଜୟ ମା ସମଲେଇ। ସେମାନକେ ଆମେ ଦେଖିନି ଥାଇ, ଯାହା ଯାହାକେ ଆମେ ଦେଖିନି ଥାଇ, ଖାଲି ମୋବାଇଲରେ ଖାଲି ସେମାନଙ୍କର ଭିଡିଓ ଦେଖି ଦେଖି ଯାହାକୁ ଦେଖିଥିଲୁ, ତ ସେମାନକେ ଆଜି ଆମ୍ନା ସାମ୍ନା ଦେଖିକିନି ନା ବହୁତ ଖୁସ ଲାଗୁଛେ। ଆର୍ ଖାସ କରି ପିଙ୍କି ଦି, ଝିଲି ଦି ଆଉ ଇଶକ ଦାକେ, ତ ଏତିକି କହିବାର ଥିଲା। ଇଶକ ଦାକେ ବହୁତ ବହୁତ ଧନ୍ୟବାଦ, ସେମାନେ ପିଙ୍କି ଦି ଡାକବାରେ ସେମାନେ ଆସିଥିବାରୁ।